ବୋଲ୍ ବମ୍। ତ ଆପଣମାନେ ସମସ୍ତେ ଜାଣି ବି ଥିବେ ଯେ ଆଜି ହେଲା ଶ୍ରାବଣ ମାସର ତୃତୀୟ ସୋମବାରଟା ବୋଲିକରି, 3 ନମ୍ବର ସୋମବାର। ଆର୍ ସମସ୍ତେ ପୁରା ବୋଲବମ୍ କରୁଛନ୍। ଆର୍ ମୁଇଁ ବି କାଣା କି ଗୁଟେ ମନ୍ଦିରକେ ଯାଉଛେଁ, ଜୟପୁରର ଗୁଟେ ମନ୍ଦିର ଯାଉଛେଁ, ଆପଣମାନକେ ଦେଖେଇବି ବି ମୁଇଁ। କାଏଁ କି ତିନିଟା ସୋମବାରରେ ତିନିଟା ମନ୍ଦିର ଗଲି ନା, ଏଇଟା ସଙ୍ଗେ 3 ନମ୍ବର ମନ୍ଦିର ହେବା। ଆଉ ବୋଲବମ୍ ବି ବହୁତ ବଢ଼ିଆ ସେ କରୁଛନ୍, ବହୁତ ଖୁସି ଲାଗୁଛେ ମୋକେ, କାଏଁ କି ମୁଇଁ ବି ଆଜି ତକ୍ ନେଇ କଲାର ଭାଇ, ସତ୍ କଥା କହେବି ବେଲେ ବି। ଆର୍ ଇ ବୋଲବମ୍ଟା ବହୁତ କଷ୍ଟ ଲାଗ୍ସି, ଚାଲି ଚାଲି ଯିବାଟା, ଖାଲି ପାଦେ ରହିବାଟା ବି। ଯାହା ବି ହଉ, ତାଙ୍କର ଭକ୍ତିରେ ସେମାନେ ବି କରୁଛନ୍, ତାଙ୍କର ମଞ୍ଜିଲ ଯେନ୍ ଶିବ ମନ୍ଦିରରେ ସେମାନେ ପାଣି ରୁକାବାର ସେ ରୁକାଇବେ ସେମାନେ ବି। ଆର୍ ମୁଇଁ ବି ଯେନେକେ ଯିବାର ଅଛେ କ୍ଷୀର ଢାଲବା ଲାଗି, ସେନେକେ ବି ମୁଇଁ ବି ଯାଉଛେଁ। ତ ଆପଣମାନକେ ମୁଇଁ ଦେଖେଇବି, ନୂଆ ଜାଗା ଗୁଟେ ଦେଖେଇବି ଆପଣମାନକେ ମୁଇଁ, କେନ୍ ମନ୍ଦିରକେ ଯିମୁ ବୋଲିକରି। ଆର୍ ଏଇଟା ହେଲା ବାର୍ନୀପୁଟର ଶକ୍ତିଶ୍ୱର ମନ୍ଦିରଟା, ଶିବ ମନ୍ଦିରଟା। ଆର୍ ଦେଖିଦିଅନ୍ ନନ୍ଦୀ ମହାରାଜ, ବହୁତ ବଢ଼ିଆ, ବହୁତ ବଡ଼ଟା ଗୁଟେ ବି। ଆର୍ ମନ୍ଦିର ଭିତରେ ଟିକେ ଏଣ୍ଟ୍ରି କରିଦେମା, କେନ୍ତି ଅଛେ ବୋଲିକରି ମନ୍ଦିର ଭିତରେ ଟିକେ। ଆର୍ କାଣା କି ପୂଜା କରବାର ଅଛେ, ତ ସେଥିର୍ ଲାଗି ମନ୍ଦିରରେ ଟିକେ ଘଣ୍ଟା ଟିକେ ଆଗ ଟିକେ ବଜେଇ ଦେମୁ ବୋଲେ ଭଗବାନକେ କହେମୁ ଯେ ଆମେ ଆଇଛୁଁ ବୋଲିକରି। ଆଉ ଭଗବାନ ବି ଜାଣିଦେଲେ। ଆଉ କାଣା କି ନା ପୂଜା ସମସ୍ତେ ବି କରୁଛନ୍। ଆର୍ ମୁଇଁ ଟିକେ କ୍ଷୀର ଡାଲବାର ଅଛେ, କ୍ଷୀର ତ ସେଥିର୍ ଲାଗି ନେସିକି କ୍ଷୀର ଟିକେ ଆଣିଥିଲି। ଆର୍ ଯାହା ବି ଅଛେ ମୋର୍ ପୂଜା କରି କରି ନେସିକି ମୁଇଁ ଟିକେ ବାହାରକେ ପଳେଇ ଆସଲି। ଆର୍ ବାହାରେ ପଳେଇ ଆସଲା ପରେ ନେସିକି, ବାହାରେ ନେସିକି ଯେନ୍ ମନ୍ଦିରର ସବୁଆଡ଼େ ବହୁତ ବଢ଼ିଆ ସେ ସଜା ବି ହେଇଛେ, ବହୁତ ବଢ଼ିଆ ବି ଲାଗୁଛେ। କାଏଁ କି ତାର୍ ମନ୍ଦିରର ପରିବେଶଟା ବହୁତ ଖୁସି ଲାଗଲା। ତାପରେ ମୁଇଁ ଟିକେ ଭୋଗ ଖାଇଦେଲି, ଭୋଗ ଲାଗୁଥିଲା ନା, ମନ୍ଦିରରେ ଏକା ଭୋଗ ଟିକେ ଖାଇଦେଲି। ଆଉ ଖାଇ ପରେ ବହୁତ ଲୋକ୍ ବି ଆଇଥିଲେ ଏନେ, ଖାନା ପିନା କରୁଛନ୍ ସେମାନେ ବି ବହୁତ ଭଲ।